ໃສ່ເຄື່ອງປຸງຫຼາຍ ໃສ່ເບິດໂລດ ອັນ ເຂົ້າເບືອເດີ ເດີ ສູດ ໂອ້ຍ ຜັກກໍຫຼາຍກໍແທ້ບັດນີ້ ສົດນ້ຳ. ສະຫວັດດີເດີຈ້າພີ່ນ້ອງ ແກງໜໍ່ໄມ້ພີ່ນ້ອງ ຢູ່ເຮືອນອ້າຍແກ້ວ ເພິ່ນຊວນມາກິນແກງໜໍ່ໄມ້ອີກແລ້ວພີ່ນ້ອງ ກັບແມ່ສ່ຽວມາລາພີ່ນ້ອງ. ສອງຖົງ ເລິດ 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 ແບບໃດ ເອົາແບບເຄັມບໍ່? ສະຫວັດດີອີກຮອບພີ່ນ້ອງ ແບບແຊບແລ້ວເວີຍ. ວັນເສົາ ດຽວລົງມາທຸກອາທິດນະ ວັນເສົາວັນອາທິດລົງມາ ເອົາໃຫ້ມາກິນແກງໜໍ່ໄມ້. ເພິ່ນຫາໜໍ່ໄມ້ໄດ້ວ່າຝົນຕົກ ຫວ່າງສອງສາມມື້ເພິ່ນໄປຫາຢູ່ໃນຫ້ວຍພີ່ນ້ອງ ເພິ່ນກໍເລີຍໄດ້ໜໍ່ຂາວໆມັນ ເຫັນໄດ້ໝໍ້ໜຶ່ງພີ່ນ້ອງ ກໍເລີຍຊິແກງກິນພີ່ນ້ອງ. ຂອງໃສ່ກໍມີຫຼາຍຢ່າງຢູ່ພີ່ນ້ອງ ນີ້ຈ້າ ຂອງໃສ່ຈ້າ ມີຜັກຂາພີ່ນ້ອງ ຜັກຂາມັດໜຶ່ງ ແລ້ວກໍມີເຫັດນາງຟ້າ ນາງລົມນີ້ພີ່ນ້ອງ ແລ້ວກໍໝາກອຶ ແລ້ວກໍໝາກບວບ ແມ່ສ່ຽວມາລາເພິ່ນເອົາມາແຕ່ບ້ານເພິ່ນນັ້ນແຫຼະພີ່ນ້ອງ. ໃສ່ໝາກອຶເຄິ່ງໜຶ່ງພີ່ນ້ອງ ຜັກແຂະ ຜັກແຂະ ແຕ່ບໍ່ມີຜັກຂະແຍງ ຍັງບໍ່ທັນລ້າງ. ແດດ ແດດຮ້ອນແທ້ໆພີ່ນ້ອງ ຮ້ອນແທ້ໆເຖິງໆ ແດດແຮງອີ່ຫຼີ. ດີແຕ່ວ່າຫວ່ານເຂົ້າແລ້ວກ່ອນພີ່ນ້ອງ. ນ້ອງ ຖ້າແມ່ນວ່າໄດ້ກັນສາດໃສ່ໝ່ອງນີ້ ຄັກອີ່ຫຼີ ນັ່ງຍາມມື້ແລງເນາະ ຍາມມື້ແລງຍາມເຊົ້ານັ່ງຫຼິ້ນນີ້ຢູ່ນີ້ ແຕ່ເຢັນນີ້ ໃສ່ກັນສາດຕັ້ງແຕ່ພີ້ ໃສ່ຕັ້ງແຕ່ພີ້ສຸດລົງເລີຍ ໂອ້ ຄັກ. ເຮືອນເພິ່ນກໍຊິແລ້ວແລ້ວລະພີ່ນ້ອງ ຍັງເຫຼືອແຕ່ໃສ່ໜ້າຕ່າງ ເພິ່ນປູກະບົງກະເບື້ອງພີ່ນ້ອງ. ພຸ້ນ ມາຫຼິ້ນໄພ້ ມາຫຼິ້ນໄພ້ ນາງສີກໍມານັ່ງຖ້າຢູ່ນີ້ນະ ນັບເງິນກັນຖ້າຈົວເຈ້ຍຈົວເຈ້ຍຢູ່ນີ້ນັ້ນ ໄວໆ. ໂອ້ຍ ລຸກມາດຽວນີ້ແກງໜໍ່ໄມ້ຢູ່ນີ້ນະ ຈ້າ ເພື່ອຈ້າຂອງເທີນະ ປະມານ 2 ຊົ່ວໂມງ. ຄົນນະ ທັງຜູ້ຊາຍນະ ໄວໆ ແກ່ຂຽວກໍບໍ່ມາ ໂອ້ຍ. ເວົ້າອີ່ຫຍັງກໍໄດ້ ຕັ້ງນັບແຕ່ຈົນແປດຂຽວ ກິນເຂົ້າພີ່ລູກມາເລີຍ. ໂພດໂພ ເປັນຕາຢາກຂີ່ລົດໄປໃຫ້ພາໃຫ້ເດັກນ້ອຍໝົດອີກເດ້. ຄື ໂອ້ຍ ໜ້າ ອີນັ້ນໝາກບວບ ຢ່າພາວໃສ່ ໝາກບວບມັນໃສ່ທີຫຼັງ. ໃສ່ລົດບາດດຽວເລີຍ ຈະຊິມາໃສ່ເທື່ອລະບາດສອງບາດຢູ່ ເອົາມັນເປື່ອຍ ມັນຈັ່ງຂຸ້ນ. ມັນມີແຕ່ກະດູກໝູໃສ່ນະຈ້າ. ພີ່ສ່ຽວ ເຈົ້າກໍບໍ່ເອົາກະດູກໝູແດ່ເນາະມາໃສ່. ເອົາ ຖືກເສັ້ນຫົວອີກລະ. ມື້ນີ້ມຶງບໍ່ໄດ້ໂທຫາອີ່ເຖົ້າບໍ່ເຮີ້ຍ? ມາລະ ບໍ່ໄດ້ໂທຫາບໍ່? ນາງມາມື້ວານນີ້ຄ່ະ. ກໍໂທຫາ ນາງມາວານນີ້. ມື້ວານມາຫາເຈົ້າບໍ່? ມາເລື່ອງຢາກກິນໝາກຖົ່ວດິນ ກູປູກ ກູເປັນຄົນປູກ ເພິ່ນວ່າ. ພໍ່ສ່ຽວບໍ່ໄດ້ເປັນຄົນປູກ ມຶງບໍ່ໄດ້ເປັນຄົນປູກ ມັນໄດ້ກິນກ່ອນກູ ນາງວ່າ. ຢ່າແຫຼະ ກູປູກ. ແຕ່ຜົວນາງນັ້ນ ຄືວ່າພໍ່ສ່ຽວກໍທັນໄດ້ກິນນະ ຍັງ ເປັນຄົນບ້ານພຸ້ນ. ຢ່າແລ້ວ ກູຈະກິນກ່ອນ. ແລ້ວຊິລົກມື້ໃດອີກ? ຮະ? ຊິລົກມື້ໃດ? ຈັກ ມັນແກ່ແລ້ວ ຢາກກິນເລີຍ. ຄົນໃນເຮືອນນັ້ນ ເຂົາຍາຍດຸນ ເຂົາຍາຍເດີນ ເຂົາເລີນລົກຂາຍ. ລົກຂາຍ ເລີນລາຍໆໃຫ້. ມື້ໃດຢາກກໍຊິຍ່າງເຂົາໄປລົກກິນ. ເວົ້າ ເຂົາລະລອຍລົກນະເດ້ ເຂົານັ່ງລົດສາຍລອຍ. ມື້ນັ້ນເຮົາລົກໜ້ອຍໜຶ່ງກໍໄດ້ ນັ່ງໄດ້ຫຼາຍ. ລົກຂາຍ FC ໄດ້ສາມສອງ ອັນແກ່ໃຫ້ນັ້ນນະເຮີ້ຍ. ຜູ້ຊາຍຫຼາຍອີກ. ໄປຄົນດຽວ ຜູ້ຊາຍໄປນັ່ງເບິ່ງຜູ້ຊາຍເດ ເຫຼັ້ນນ້ຳ. ຟັງເອົາເດີພີ່ນ້ອງ ຖ້າຜູ້ໃດເປັນຜູ້ບ່າວຜູ້ແພ້ວນັ້ນ ຖ້າຜູ້ໃດມາຫຼິ້ນແກ້ງຄັນສູງ ໃຫ້ໃສ່ສົ້ງບາງໆເດີ ກາງເກງໃນບໍ່ຕ້ອງໃສ່. ອຳມາລາຊິໄປນັ່ງເບິ່ງຢູ່ຫັ້ນ. ໃຫ້ອຳມາລາອ່ານກິນ ອຳມາລາຈະໄດ້ຍື່ນຕົງຍື່ນຕິບໃຫ້. ໄປເນາະແມ່ສ່ຽວເນາະ ຫຼັງສົງການໄປເນາະ. ເດີ ຊິບອກ ຄ່າພື້ນທີ່ເຂົາກໍຄ່າ ພູດເຖິງ 100. ຟັງກ່ອນຊິເວົ້າ ຖ້າສົມມຸດວ່າຊິໄປ ຊິໄປຫຼັງສົງການ ໄປຫຍັງ ຝົນມັນກໍຊິຕົກ ຊິໄປຫຼັງສົງການ ບໍ່ໄປແຫຼະ. ໂອ້ຍ ມັນກໍຊິຕົກຄູ່ມື້ບໍ່ ຊ່ວງສົງການລະຍາ ເອົາອີກແລ້ວ. ໂອ້ຍ ກະເທີຍຕາຍຍາກຢູ່ດອກ. ກະຊິໄປກະໄປສົງການ ແຕ່ວ່າມັນຢາກມ່ວນ ຊິໄປຫຼັງສົງການ. ບໍ່ມີໝ່ອງນັ່ງ ຄົນຫຼາຍ ໂອ້ ເຄີຍໄປແລ້ວ. ເຄີຍໄປແລ້ວບໍ່? ເອີ ຕອນຊ່ວງສົງການຄົນມັນຫຼາຍ. ຄົນຫຼາຍ ຕອນເຕັງໄປນະກະຍັງຄົນຫຼາຍ ລົດຈະບໍ່ມີໝ່ອງຈອດ. ໄປຊ່ວງຄົນຫຼາຍ ແຕ່ວ່າແມ່ສ່ຽວ ເຈົ້າຫຼິ້ນລົງຫຼິ້ນນ້ຳ ເຈົ້າກະລ່ວງໄປ ມັນກະຖືວ່າໂອກາດ. ໂອກາດລ່ວງໂຄຍ. ເຈົ້າວ່າກູດູກູໂດຢູ່. ກູດູກູໂດນະຂອງຕົວເອງ. ຢ່າກູວ່າໄດ້ໃສ່ແກ້ວ ຊິເວົ້າ. ອະຫຼອກ ແກງໃສ່ປາແດກຂວດຫວາ? ປາແດກຂວດກັບປາແດກອີ່ນັ້ນຕ້ອງໃສ່ ມັນຈັ່ງຊິແຊບ. ໃສ່ແນວຕ້ອງລະ ເອີ ປາດນ້ຳຈະນາງເລີຍ ລອງດູພີ່ນ້ອງເອີຍ ແຕ່ຄວາມມັນກໍຮູ້ແຊບຫຼືບໍ່ເດີ. ສະອອນໜໍ່ໄມ້ນະເຮີ້ຍ ຕະຫຼາດນະເຮີ້ຍ ເອົາເຂົ້າ ເອົາເຂົ້າ ເອົາເຂົ້າ. ໂອ້ຍ ຢາກກິນຕົ້ມເດ ຊິໄປ ຊິ ເອົາໃສ່ຂຽດ. ມື້ອື່ນເຮົາຊິຂຶ້ນ ມື້ອື່ນເຮົາຊິຂຶ້ນໄປຢູ່ ເຮົາຊິຊື້ລົງມາຕົ້ມກິນ. ສະແດງວ່າຝົນຕົກທາງເຂົາເນາະ. ແມ່ນແຫຼະ ກະເບື່ອ ທາງບ້ານອື່ນບ້ານແບບນີ້ມັນເບື່ອລະຢາກໜ້ອຍຢູ່ໄດ໋ ບໍ່ຂຸນໄດ້ດອກ. ເຂົ້າເບື່ອໜ້ອຍໂພດ ເຕັມໝໍ້ ແຕ່ວ່າໃສ່ເຂົ້າເບື່ອໜ້ອຍໂພດ. ແຕ່ຊຸມລາວວ່າມັກ ຕົກມາແຕ່ຝົນເອີຍ ຮ້ອນຊິຕາຍລະ. ໃສ່ເບິດຫັ້ນແຫຼະປາແດກ ໃສ່ເບິດຫັ້ນແຫຼະ. ນີ້ຂອງເຈົ້າກໍບໍ່ໄດ້ບໍ່ຊ່ວງນີ້? ຂອງເຈົ້າປົກກະຕິໃດ໋ ຂອງມື້ຂ້ອຍຫັ້ນ ຈັກອີຫຍັງ 32 ພັນກໍບໍ່ໄດ້ ອີດຽວນີ້ຫັ້ນຊິຕາຍລະ. ຍອດເງິນມັນກໍບໍ່ຂຶ້ນ ວິວກໍບໍ່ຂຶ້ນ ຍອດເງິນກໍບໍ່ຂຶ້ນ. ສາມມື້ບໍ່ເບິ່ງຍັງຄືເກົ່າ ພີ່ນ້ອງເອີຍ. ຝາກເບິ່ງໂຄສະນາແດ່ເດີຈ້າ. ຝາກເບິ່ງແດ່ເດີຈ້າ. ເອີຍ ບ້ານນອກນີ້ບໍ່ມີການມີງານເຮັດຕິ. ຝາກເບິ່ງແດ່ເດີພີ່ນ້ອງ ຝາກເບິ່ງໂຄສະນາໃຫ້ຫຼາຍໆແດ່. ໄປເບິ່ງຫຍັງເບິດ ໄປເບິ່ງຕິກຕັອກພຸ້ນບໍ ໄປຫຼິ້ນຕິກຕັອກພຸ້ນບໍ ເບິ່ງຄລິບຂ້າຂະນ້ອຍແດ່. ເຮັດຕິກຕັອກກໍໄດ້ລາຍໄດ້ ເຫັນເຂົາບອກ ເຮັດແລ້ວກໍໄລຟ໌ສົດກໍໄດ້ເດືອນ 400-500. ແມ່ນບໍ່? ຫຼຽນ ຫຼຽນຫຼືບາດ? ບາດ. ຈົກຂອງຂວັນນັ້ນດີ ຫຼາຍເທື່ອມັນກໍໄດ້ໄດ້ເຮີ້ຍ ເງິນເຂົາ. ຊິຕາຍຫຼອນເບິດລະພີ່ນ້ອງເອີຍ. ເຂົ້າເບື່ອໜ້ອຍໂພດ ໜ້ອຍດຽວອີ່ຫຼີ ເຂົ້າເບື່ອນະ ໜ້ອຍແຮງອີ່ຫຼີ. ລາຍໃສ່ນະໜ້ອຍ ມັນກໍຂຸນ. ເອົາເຂົ້າສານມາຫຍ້ຳ ຫຍ້ຳເຂົ້າສານ ຫຍ້ຳຊ່ອຍກັນບໍ ສີ່ຝາກນີ້. ເຮັດແບບມັນມີບາງເຜົ່າເຂົາບໍ່ໄດ້ຕຳເຂົ້າເບື່ອ ເຂົາຫຍ້ຳເອົາເດີພີ່ນ້ອງ. ຫາວ່າ ເອີ ນ້ອຍເນາະ ທາງນັ້ນນະ ທາງເໜືອນະ ທາງຊົນເຜົ່ານະ ທາງຊົນເຜົ່ານະ ຊົນເຜົ່າເຂົາຫຍ້ຳໃສ່ເອົາ. ໂອ້ຍ ໃຜຊິກ້າກິນ? ເຂົາກໍເຂົາກິນເອງເນາະ ຊິເປັນຫຍັງ? ບໍ່ເດີ ກິນເອງກໍໄດ້. ຫຍ້ຳມັນກໍຍັງຊິຕົ້ມຢູ່ ຊິເປັນຫຍັງເນາະ. ຂະໜາດອັນທາງໄທນັ້ນເດ້ ເຂົາເຈົ້າອ່ອມໝາກຫອຍນະ ກະອ່ອມກໍອ່ອມ ຈູກຄືນັ້ນມັນເບິດ ແລ້ວກໍເອົາໄວ້ອີກ ໄປລ້າງຕາກແດດໄວ້ ແລ້ວກໍເອົາໄວ້ມາອ່ອມອີກ. ພີ່ນ້ອງ ໜ້າກິນບໍ່? ແລ້ວກໍໃສ່ເຂົ້າຫຼາຍໆ ເດືອດຟຸດໆໆໆ. ຂ້ອຍເບິ່ງຊົງແລ້ວນັ້ນ ຂ້ອຍວ່າບໍ່ພໍປາແດກອີກແນ່ນອນນະ. ໃສ່ລູກໂດດຢູ່ບໍ່? ແຕ່ວ່າຄົນມັນຈະແຊບ. ລູກໂດດໃສ່ຢູ່ບໍ່? ບໍ່ມີລະ ບໍ່ມີບັກໂດດ. ເອີ ປາແດກໄຮບໍ່ມີບໍ່ເຮີ້ຍ? ອັນນີ້ໃນກະປຸກຫັ້ນເດ້ເຮີ້ຍ. ຢູ່ລຸ່ມນັ້ນເດ້. ກະປຸກກໍມີ. ເອີ ໃນກະປຸກ. ໃສ່ແປ້ງນົວລະບໍ່? ແຊບເດ້ ແຊບເດ້. ຜັກນີ້ເດີ ນີ້ຜັກນີ້ເດີ ບໍ່ກິນບໍ່ຜັກນີ້. ແຕ່ງໆເນາະ. ຜັກຂາໃສ່ຢູ່ ຜັກຂານະ. ປານາງບໍ່ກິນແຕ່ຜັກຂະແຍະ. ເອີຍ ຜັກອີຫຍັງນະ? ເຮີ້ຍ ໂທໃຫ້ມັນມາແກງໃຫ້ກິນຢ່າງດຽວ. ຜັກສະແງກນາງບໍ່ກິນ. ຜັກສະແງກ ຜັກໝາກແງກ. ເອີ ຜັກໝາກແງກ. ບໍ່ ບໍ່ ບໍ່. ນີ້ຜັກອັນນີ້ ເຫັດຜີບໍ່? ເຫັດຜີລູກ. ແກງໜໍ່ໄມ້ມື້ນີ້ບໍ່ຂຸ້ນເດີ. ຖ້າມີຜັກຂະແຍງແຮງເນາະ. ຫຼືວ່າກິນແບບນ້ຳໆດີບໍ່? ຕົ້ມນ້ຳລາຍໃສ່ ຄືຫຍັງມາລາເວົ້າໃຫ້ມັນຂຸ້ນ. ຫອມຢູ່ພີ່ນ້ອງ. ໜ້າບ້ານເວີຍ. ບໍ່ນົວ. ໃສ່ເຂົ້າໄປ ໃສ່ແປ້ງນົວນັ້ນ. ເບິ່ງ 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 ໃສ່ຈັກຮອບແລ້ວ. ໂອ້ໂຫ ແລ້ວມັນບໍ່ທັນໄດ້ເຂົ້າເນື້ອເຂົ້າໜັງຕິບໍ່? ມັນເປື່ອຍກ່ອນ. ອ້າຍແຂບບໍ່ ເອີຍ ອ້າຍແຂບບໍ່ ຕົ້ມສາມນ້ຳ ບໍ່ວ່າຈະ ອ້າຍແກ້ວບໍ່ໝັ້ນໃຈ. ອາ ມາລາຊີມດູ ແມ່ສ່ຽວ. ເລີ່ມນົວແລ້ວ ຢາກນົວແລ້ວ ຄົມໃຫ້ກັນ. ກະນັ້ນແຫຼະ ປາກເຈົ້ານະມາຊີມໂລດ ຖ້າເຈົ້າບອກວ່າເປະນີ້ຄືເປະ ປາກເຈົ້າກັບປາກຂ້ອຍ. ເອົາຜັກຄາລົງໃສ່ມັນກໍນົວ. ເອີ ໃສ່ຜັກຄາ ຈັກໜ້ອຍຈັງ ລະເຂົ້າໜັງ ລະເຂົ້າເນື້ອ. ແລະແກງໄວ້ໂພດ ຖ້າແກງຍາມມື້ແລງ ຍັງວ່າໄປຕຶກເອົາປາມາໃສ່. ຮູ້ບໍ່ ໜໍ່ໄມ້ນີ້ໄປຫາ ຂ້ອຍກັບມາລາໄປຫາແຕ່ເດິກໆພຸ້ນ. ຈະໄປຫາຢູ່ຫ້ວຍໃດ ອາ ບອກມາ. ຫ້ວຍໃຫຍ່ນີ້ເດ້ ຝົນຕົກແລ້ວມັນກໍອອກເນາະ. ຝົນຕົກແຕ່ເຊົ້າ. ຄົນອີກ ຍັງມຶງຕົວອີກ. ຂຸດກໍດຽວກໍໄດ້ພີ່ນ້ອງເອີຍ ສັບສາມບາດແລ້ວກໍຂຶ້ນມາ. ເຮັດຈັ່ງໃດຊັ້ນເນາະ? ຝົນຕົກສອງສາມມື້ກໍໜໍ່ໄມ້ອອກວ່າຊັ້ນ. ອໍ ໜໍ່ໄມ້ນະ ບໍ່ໄດ້ຍາກ. ດີສ່ຳໃດລະ ດີສ່ຳໃດລະ ເຫັດລະໂງກກໍບໍ່ອອກນຳ. ເຫັດລະໂງກເຂົ້ານຳນາເຂົາ. ເອີ ພໍບໍ່? ພໍແລ້ວ ພໍແລ້ວ ນົວແຮງແລ້ວ. ແນ່ໃຈ? ສ່ຳນີ້ບໍ່ນົວກໍຍັງຊິເອົານົວສ່ຳໃດພີ່ນ້ອງເອີຍ ຈະນົວບໍ່ເບິດກະປຸກແລ້ວບໍ່? ໃສ່ຜັກຂາລົງໄປພີ່ນ້ອງ ຫຼືວ່າຜັກສະອົມນັ້ນເອງ. ຜັກຂະແຍງກໍໃສ່ບໍ່? ມີບໍ່ຜັກຂະແຍງ? ຂະແຍງແຫ້ງ ຄືຈັ່ງເຫັນລາວຖືມາຢູ່. ຍາຍ ບໍ່ມີຜັກຂະແຍງແຫ້ງບໍ່? ຫອມເດ້ພີ່ນ້ອງ. ຜັກຂະແຍງແຫ້ງມີຢູ່ບໍ່? ນັ້ນແຫຼະ ໄປຄືບໍ່ເກັບມາເລີຍ ຫາໜໍ່ໄມ້ກໍອອກ ບາດນີ້ຄືບໍ່ເກັບ. ເອົາ ມັນແຫ້ງເບິດແລ້ວເນາະ ຊິໄປເກັບໃນໃສແຫຼະ? ໃນຕະຫຼາດນະ ບໍ່ໄດ້ອຶດ. ເອີ ຂະແຍງ ມີໃດໃນຕະຫຼາດນະ ມີບໍ່? ບໍ່ໄດ້ອຶດ. ມີ ລາວເກັບໄວ້ຢູ່ຕິບໍ່? ໂອ້ຍ ຫອມເດ້ ຫອມຜັກຂາພີ່ນ້ອງ ຫອມຜັກຂາ ກຳລັງຫາຜັກຂະແຍງມາໃສ່ຢູ່ພີ່ນ້ອງ. ຖົງຊົນກະຕ່ານັ້ນ ຖົງຢາງນັ້ນ. ຫອມບໍ່? ຫອມຜັກຂາ ຫອມຜັກຂາ. ມັນນົວນຳຜັກຂານີ້ແຫຼະ. ເອົາ ເອົາລົງໄປ ນີ້ເດ້ອັນໜຶ່ງ. ມາເດີ ມາເດີ ໃຜບໍ່ທັນກິນເຂົ້າທ່ຽງ. ຕອນນີ້ຈັກໂມງຈັກຍາມລະ? ທ່ຽງ 20 ນາທີລະ ພໍດີບ່າຍໂມງລະ. ນີ້ໃສ່ຜັກກະແຍງແຫ້ງລົງໄປພີ່ນ້ອງ. ໃສ່ກັບຊາ ຊາກໍໃສ່ ຊາກໍມີ. ເວົ້າ ເວົ້າແກງໜໍ່ໄມ້ໃສ່ຊາ ໃສ່ໂອອິຊິເຂົ້າໄປນຳໄດ໋ນີ້ພີ່ນ້ອງ. ກິນແລ້ວກໍຊິນັ່ງຍິ້ມກັນ. ແມ່ນບໍ່? ຊິບໍ່ນັ່ງແບບວ່າ ຊິບໍ່ຂັບລົດແລ້ວຈອດເບິດທາງ ມັນກໍຊິຮອດເຮືອນ. ເອົາ ປົງແລ້ວບໍ່? ສອງພາດ ສອງພາດເລີຍ. ອີຫຍັງ ຜັກບຸ້ງ ໂອ້ຍ ບໍ່ຍາກ. ຜັກບຸ້ງພີ່ນ້ອງ ຜັກບຸ້ງຂ້າງຫ້ອງນ້ຳ. ບໍ່ໄດ້ໃສ່ກະເບືອຫຼາຍເດີ ພໍດີແກງແບບສົດນ້ຳເພິ່ນວ່າ ໃສ່ຂຽດຂາຄຳພ້ອມນະ. ມີລາບຊີ້ນນຳໄດ໋ນີ້ພີ່ນ້ອງ. ໃສ່ຂຽດບໍ່ນີ້? ປີ๊ດ ຂຽດ ຂຽດ ມັນຄືໂຍຄະດີແທ້. ເອົ້າ ກໍຂຽດນ້ອຍບ້ານເຮົາເນາະ. ຂຽດຂາຄຳ. ໃສ່ຂຽດຂາຄຳພີ່ນ້ອງ ໃສ່ຂຽດທອງຄຳ ໃສ່ເຄິ່ງ ກັບຂຽດນ້ອຍ. ໃສ່ເລີຍ ພຸ້ນ ພາໜຶ່ງ. ດຽວເປັນແຕ່ພາເຮົາ ໄດ້ຈັກພາ ສາມຫຼືສອງ? ສອງ. ນີ້ ເອົານອກພາໜຶ່ງ ເອົາພາໜຶ່ງ ອັນນີ້ແຕ່ວ່າທາງນັ້ນຈັກຄົນ? ທຸກເຈົ້າ ເອົາໄປໃສ່ພຸ້ນກໍໄດ້. ທຸກເຈົ້າຈັກຄົນ? ສາມສີ່ຄົນນີ້ແຫຼະ. ເອີ ພໍດີ ຕັກເທື່ອລະຖ້ວຍ ເບິດແລ້ວກໍມາຕັກໃໝ່. ເອົາລາບນີ້ ເອົາຕົ້ມຊີ້ນສົດ ສົດຕົ້ມ ນ້ຳຢານາງມັນຫຼາຍ ມັນ ແລ້ວກໍມີລາບງົວພີ່ນ້ອງ. ເອົາ ລາວກໍລາວຊິເອົາພານ້ອຍ ເອົາ. ໄດ້ລະບ່ວງນະເພິ່ນ ຍັງ. ນີ້ເຮົາແກງສົດນ້ຳນະຈ້ະ. ເອົາໂລດ ເອົາຜັກຄານະໃສ່ ເອົາເບິດ. ເຮົາຊິມາຕັກ ເຊີນສະລະລະ ອ້າວ ໄປ ພີ່ນ້ອງ ໄປກິນກັນ. ໄປຈ້າ ໄປກິນນຳກັນພີ່ນ້ອງ. ນີ້ຜັກບົ້ງນະ ມັນຊິໄປນຳບໍ່? ກິນຢູ່ເຮືອນໃໝ່ພຸ້ນພີ່ນ້ອງ. ໂອ້ຍ ມາເດີ ມາເດີພີ່ນ້ອງ ມາກິນເຂົ້ານຳກັນ ມາກິນເຂົ້ານຳກັນ ກິນແກງໜໍ່ໄມ້ພີ່ນ້ອງ ແຊບໆ ຍາມທ່ຽງພີ່ນ້ອງ. ແກ້ວມາເລີຍ ມາເພັດກັນໄດ້ແຕ່ຕິບເຂົ້າ ກົວ ເຂົ້າມາ ເຂົ້າມາ. ໜໍ່ໄມ້ ບ້ານຂ້ອຍເຂົ້າກໍຫຼາຍຢູ່ ໜ້າບ້ານກໍ ເນາະຈ້າພີ່ນ້ອງ ຕິດຕາມຄລິບໜ້າກັນລະກັນເນາະພີ່ນ້ອງ. ຄລິບນີ້ກໍຊິເກັບພາບບັນຍາກາດໄວ້ສ່ຳນີ້ລະພີ່ນ້ອງ. ໄປລະພີ່ນ້ອງ ຫວັດດີຄັບຜົມ. ໄປຍັງເບິ່ງກິນເຂົ້ານຳກັນກ່ອນ ເຈົ້ານັ່ງຫັ້ນແລ້ວ.